ອາຍຸຍິ່ງມາກຂຶ້ນສ່ຳໃດ ກໍຍິ່ງຫຼົງໄຫຼໃນຄວາມລຽບງ່າຍ. ຈາກວັນທີ່ເຄີຍໄຂວ່ຄວ້າຢາກມີຢາກເປັນ ກາຍມາເປັນວັນທີ່ແຄ່ໄດ້ຢູ່ງຽບໆຢ່າງສະຫງົບກະພຽງພໍແລ້ວ. ຈາກວັນທີ່ເຄີຍແຂ່ງຂັນກັບຄົນທັງໂລກ ກາຍມາເປັນວັນທີ່ຢາກແຂ່ງກັບໃຈຕົວເອງ ໃຫ້ຍິ້ມໄດ້ໃນທຸກໆເຊົ້າ. ຍິ່ງໂຕຂຶ້ນກໍຍິ່ງເຂົ້າໃຈວ່າ ຄວາມສຸກບໍ່ໄດ້ຢູ່ທີ່ສຽງປົບມືຈາກຄົນອື່ນ, ແຕ່ຢູ່ທີ່ສຽງຫົວໃຈຂອງເຮົາເອງ ຍັງເຕັ້ນຢ່າງອ່ອນໂຍນ. ບໍ່ຕ້ອງສູງສົ່ງ ຫຼື ຍິ່ງໃຫຍ່ກວ່າຄົນອື່ນ, ແຄ່ມີພື້ນທີ່ເລັກໆໃຫ້ເຮົາໄດ້ເປັນໂຕຂອງຕົວເອງ, ບໍ່ຕ້ອງຫວືຫວາ ແຕ່ໝັ້ນຄົງ. ເພາະເຮົາຮູ້ແລ້ວວ່າ ພາຍຸບໍ່ໄດ້ຢູ່ແຄ່ໃນລະດູການ, ແຕ່ຢູ່ທີ່ທຸກຊ່ວງຊີວິດຂອງມະນຸດທຸກໆຄົນ. ບໍ່ຕ້ອງດີທີ່ສຸດ, ແຕ່ພໍດີກັບໂຕເຮົາ. ບໍ່ຕ້ອງມີມາກມາຍ, ແຄ່ມີສິ່ງທີ່ຮັກ ແລະ ໄດ້ຮັກກັບມາກໍພໍແລ້ວ. ແຄ່ນີ້ກໍຮູ້ສຶກດີມາກກັບການມີຊີວິດຢູ່ບົນໂລກໃບນີ້. ບໍ່ຕ້ອງສົມບູນແບບ, ແຄ່ຮູ້ສຶກວ່າເຮົາຍັງມີຄຸນຄ່າ. ບໍ່ຕ້ອງມີທຸກຢ່າງ, ແຄ່ບໍ່ຂາດໃນສິ່ງທີ່ໃຈຕ້ອງການ. ສຸດທ້າຍແລ້ວ, ຊີວິດທີ່ດີກໍຄືຊີວິດທີ່ເຮົາບໍ່ເລັ່ງລີບທີ່ຈະໄປໃຫ້ເຖິງຕົງໄຫນ, ແຕ່ຄ່ອຍໆເດີນ, ຄ່ອຍໆມອງ, ຄ່ອຍໆຊຶມຊັບຄວາມສຸກເລັກໆທີ່ຫຼົ່ນຢູ່ຕາມທາງ.